ཡ་ཇུ་ལེ། ཏེ་ནེ་ཡང་ང་ཏང་མདང་ཏེ་ནེ་ད་སྲིད་པ་ལས་ཀྱི་བར་དོའི་ནང་ང་ཏང་མངལ་སྒོ་བཀག་ཚུལ་དང་། ཏེ་ནེ་ད་ང་ཏང་མངལ་སྒོ་ཀ་ཟུག་ཀ་ཟུག་ག་འགྲོ་བ་དྲུག་གི་མངལ་སྒོ་ཀ་ཟུག་ག་ཏེ་ནེ་བཀག་དགོས་ས་ནོག། ཏེ་ནེ་ཏེ་བོ་བཀག་ཅེས་སི་ཐབས་ལྔ་གསུང་ང་མཛད་དེ་ཡོད་ཀྱག། ཏེ་མདང་ཞུས་པིན་ཧ་ལ། ད་དེ་རིང་ཏེ་ནེ་ད་མངལ་སྒོ་བསྡམ་ཚུལ་བོ་ནོག་ད་ལེ། འོ་ད་མངལ་སྒོ་བསྡམ་ཚུལ་ལ་ཏེ་ནེ་བདེན་པའི་ད་ཅིག་ཅིག་ང་ཏང་ཞིང་ཁམས་བསྡམ་ཚུལ་ཅིག་ཡོད་ཀྱག་ད་ལེ། ཞིང་ཁམས། འོ་ད་ཅིག་ཅིག་ཏེ་ནེ་ཡང་བདེན་པའི་ཞིང་ཁམས་དང་འོ་ད་ཏེ་ནེ་ང་ཏང་བདེ་འགྲོ་ལྷ་མིའི་ཏེ་ནེ་ང་ཏང་ཡང་གོ་འཕང་བསྡམ་ཅེས་ཙོགས་པོ་ད་ཏེ་ཚུལ་ཡོད་ཀྱག་ལ། ཏེ་ནེ་གཉིས་པའོ་ཏེ་ནེ་དང་པོ་ང་ཏང་མངལ་སྒོ་བསྡམ་ཚུལ་ནི་ཏེ་ནེ་ད་རེས་ང་ཏང་སྲིད་པ་ལས་ཀྱི་བར་དོའ་ཏེ་ནེ་བག་ཆགས་ཡིད་ལུས་མ་གཏོགས་ང་ཏང་ཏེ་ནེ་ཤ་དང་ཁྲག་ཀའོ་ང་ཏང་གྲུབ་གྲུབ་རགས་པ་ཡོད་ནོག་པ། ད་ཏེ་ལུས་ནི་ང་ཏང་མེད་དེ་ནོག་ལ། མེད་པ་སང་འོ་ད་ཏེ་ང་ཏང་རིག་པའང་བརྟེན་ས་མེད་དེ་ནོག་པ། འོ་ད་དག་ས་ང་ཏང་མི་ལུས་ཙོགས་ཤིག་ཡིན་ན་འོ་ད་ང་ཏང་རྣམ་ཤེས་དང་རིག་པ་དང་ཏེ་བརྟེན་ཅེས་སི་ཕིའ་ང་ཏང་ཤ་ཁྲག་ཧ་ལ་ང་ཏང་ལུས་ཀྱི་ཕུང་པོ་འོ་མ་ནེ་ཏེ་ནེ་ང་ཏང་རགས་པ་ཡོད་ནོག་པ། ད་སོ་ལིཌ་བོ་ཌི་ཕི་ཟི་ཀ་ལི་བོ་ཌི་ཡོད་དེ་ནོག་པ། འོ་ད་ཏེ་ནེ་བར་དོ་རུ་ཏེ་ནེ་བག་ཆགས་ཀྱི་ཡིད་ལུས་སྐྱོད་པ་སང་ལས་ཀྱི་དབང་གིས་ལས་སི་ཏེ་བག་ཆགས་པོ་ཏེ་ནེ་ཡིད་དེ་ལུས་སི་ཀ་ང་ཏང་ཡིད་པའི་ཁེ་ཏོག་ག་ང་ཏང་སེམས་མི་ཁེ་ཏོག་ག་ཁུར་ཏེ་ཡོད་པ་སང་འོ་ད་ཏེ་ནེ་བག་ཆགས་ཀྱི་ཡིད་ལུས་ཟེར་ཏེ་ད་བདེན་པའི་ལེ། འོ་ད་ང་ཏང་ཅི་ཞུ་ན་ད་རེས་ང་ཏང་སྲིད་པ་ལས་ཀྱི་བར་དོ། ཏེ་ནེ་འོད་གསལ་གྱི་བར་དོ་ཆ་རིན་ཆ་རིན་ཅིག་ན་ཏེ་ནེ་ཏེ་ཅིག་ནི་ང་ཏང་སྲིད་པ་ལས་ཀྱི་བར་དོའི་ནང་འོ་ད་བག་ཆགས་ཀྱི་ཡིད་ལུས་ཀ་བ་ཏེ་ནེ་ང་ཏང་གཟུགས་པོ་རགས་པ་ཤ་ཁྲག་གི་ཕུང་པོ་མེད་པ་སང་འོ་ད་རང་གི་རིག་པ་བརྟེན་ཏེ་ནེ་ང་ཏང་རིག་པ་བརྟེན་སའང་མེད་དེ་ནོག། མེད་པ་སང་ཏེ་ནེ་ཏེ་མེད་པའི་ང་ཏང་ངང་དུ་ང་ཏང་ད་ཏེའོ་ཤེས་ཏེ་ཏེའོ་ཧ་གོ་སྟེ་འོ་ད་རིག་པ་ནི་ང་ཏང་གདོས་བཅས་ཀྱི་ཕུང་པོ་ཤ་ཁྲག་གི་ཕུང་པོ་མེད་ཟེར་ཁན་བོ་ང་ཏང་ཤེས་ཏེ་ཏེ་ནེ་རབ་བྱུང་ན་ད་མ་ནེ་བདེན་པའི་ཏེ་ནེ་ང་ཏང་ཚང་མའི་སང་དྲག་ཤོས་པོ་ནི་ཏེ་ཅི་ཡིན་ཀྱག་ཟེར་ན། ཚེ་འཁོར་བ་ཏེ་ནེ་ང་ཏང་ད་ཚེ་ནི་ཏེ་ནེ་འཁོར་བ་ཐོག་མ་མེད་པ་ནས་ང་ཏང་ཏེ་ནེ་འཁོར་བ་ཏེ་ནེ་གང་དུ་སྐྱེས་ཀྱང་ང་ཏང་སྡུག་བསྔལ་ཅིག་མ་ནེ་མེད་ཀྱག་ཟེར་ནོག་ད་ལེ། དམྱལ་བ་ཡི་དྭགས་དུད་འགྲོ་ཏེ་མ་ཚད་བདེ་འགྲོ་ལྷ་མིའི་གོ་འཕང་ང་ཏང་སྡུག་བསྔལ་གྱི་རང་བཞིན་ཡིན་ནོག་ཟེར་ནོག་ལེ། ཧ་ལ་ལེ། ཡིན་ནའང་ད་འགྲོ་བ་དྲུག་ཡང་ནེ་ཏེ་ནེ་ད་མངོན་མཐོ་ལྷ་དང་མིའི་གོ་འཕང་པོ་ད་ཙ་པིག་སྐྱིད་པོ་དང་ཏེ་ནེ་སངས་རྒྱས་ཀྱི་གོ་འཕང་ང་ཏང་ཆ་ཅེས། ཏེ་ནེ་ང་ཏང་གཞན་ང་ཏང་འགྲོ་བ་བཞི་ཡལ་ཏེ་ཏེ་ནེ་མ་ད་སྐྱིད་ད་ཙོགས་སྐྱིད་པོ་ཡིན་ཀྱག་པ། ཏེ་བོ་མངོན་མཐོ་ཡིན་ཀྱག་པ། ཏེ་ནང་ལའང་ཏེ་ནེ་ང་ཏང་སྡུག་བསྔལ་ཡོད་ཁན་བོ་ང་ཏང་ཧ་གོ་དགོས་ས་ནོག་མོལ་ཏེ་ནོག། འོ་ད་ད་རེས་ང་ཏང་སྲིད་པ་ལས་ཀྱི་བར་དོ་འདི་ལ་བརྟེན་ང་ཏང་ད་ཅི་ཡོད་ཀྱག་ཟེར་ན་འོ་ཏེ་དུས་སུ་ད་ང་ཏང་མཁྱེན་ན་ནི་ཏེ་ནེ་དག་པ་མཁའ་སྤྱོད་ཀྱི་ཞིང་ཁམས་ཡོད་ཙོགས། ཏེ་ནེ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ཙོགས། ཏེ་ནེ་ལྕང་ལོ་ཅན་གྱི་ཞིང་ཁམས་ཡོད་ཙོགས། མངོན་པར་དགའ་བའི་ཞིང་ཁམས་ཡོད་ཙོགས། ཏེ་ནེ་རི་བོ་ཏཱ་ལ་ཡོད་ཙོགས། ཏེ་ནེ་སྟུག་པོ་བཀོད་པའི་ཞིང་ཁམས་ཡོད་ཙོགས། ཏེ་ནེ་ང་ཏང་གནས་མཆོག་ཟངས་མདོག་དཔལ་གྱི་རི་ཧ་ལ་ཟངས་མདོག་དཔལ་གྱི་རི་ཏེ་ནེ་ཞིང་ཁམས་སོགས། ཏེ་ནེ་ང་ཏང་བསྡམ་དགོས་ས་ནོག་པ་ཧ་ལ་ལེ། ང་ཏང་མངལ་སྒོ་བསྡམ་དགོས་ས་ནོག་པ། ཡིན་ན་ཡང་འོ་ད་ཏེ་བོ་ཏེ་ནེ་ང་ཏང་ཅི་ཡིན་ཀྱག་ཟེར་ན་འོ་ད་ཏེ་བོ་འོ་ལ་འོ་ད་འོ་ཏེ་དུས་སུ་ང་ཏང་ད་འོ་ཏེ་ཞིང་ཁམས་ཀུན་ང་ཏང་བསྡམ་མི་དུས་སུ་ཏེ་ནེ་རྒྱུ་དུས་ཀྱི་ཀུན་སློང་ཟེར་ཏེ་ད་རྒྱུའི་དུས་ཀྱི་ཀུན་སློང་བོ་གཙོ་ཆེན་མོ་ནོག་པ། ཏེ་ནེ་རྒྱུའི་དུས་ཀྱི་ཀུན་སློང་ཏེ་ནེ་སྐྱེ་ཚུལ་ཡང་འོ་ད་འོ་ཏེ་ཞིང་ཁམས་ཏེ་དང་ཏེར་སྐྱེ་ན་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་འོ་རུ་སྐྱེ་ན་ཏེ་ནེ་སེམས་ཅན་ནི་འགྲོ་དོན་རྒྱ་ཆེན་པོ་ཞིག་ང་ཏང་ཅོ་ཅེས་སི་ནུས་པ་ཏེ་ནེ་གྱུར་ཅིག་སྙམ་པའི་ཏེ་ནེ་ང་ཏང་སྙིང་རྗེ་དང་བྱང་ཆུབ་ཀྱི་སེམས་མི་ཏེ་ནེ་ང་ཏང་འདུན་པ་ཙོགས་པོ་རེ་བ་ཙོགས་པོ་པ་དྲག་པོ། ཏེ་ནེ་བླ་མ་དང་ཡི་དམ་ང་ཏང་རྩེ་གཅིག་ཏུ་བསྒོམས་ཏེ་ཧ་ལ་ལེ། རང་ང་ཏེ་ནེ་དྲིན་ཅན་རྩ་བའི་བླ་མ་དང་ཏེ་ནེ་ཡི་དམ་རྩེ་གཅིག་ཏུ་བསྒོམ་མ་མཛད་དེ། ཏེ་ཡང་ནེ་ཡང་ཏེ་ནེ་ང་ཏང་དག་ས་ད་ད་ཏེ་ནེ་ང་ཏང་བླ་མ་བོ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ད་ཏེ་ནེ་ང་ཏང་གསང་སྔགས་ཀྱི་ཏེ་ནེ་གདམས་པ་སལ་ལ་མཛད་ཁན་ནི་ཏེ་ནེ་ང་ཏང་བླ་མ་ཧ་ལ་ལེ་ཀ་བོ་ང་ཏང་གུ་རུ་སྐྱོད་ཚ་ལེ། ཏེ་ནེ་གུ་རུ་བོའང་ཏེ་ནེ་ཡོན་ཏན་གྱི་པ་ཡོན་ཏན་ནི་ཏེ་ནེ་ང་ཏང་སྤྱི་ མཐོན་པོ་པ་ཅིན་ཏེ་ཡིན་པ་སང་འོ་ད་ཏེ་བོ་བླ་མ་ཞུ་བ་ཙོགས་ལ་འོ་ཏེ་བླ་མ་དང་ཏེ་ནེ་ཡི་དམ་རྩེ་གཅིག་ཏུ་ཏེ་ནེ་སྒོམས་ཏེ་ཏེ་ནེ་ང་ཏང་ལྷན་ཅིག་སྐུ་གསུམ་ཧ་ལ་ལེ་སྐུ་གསུམ་མི་ཏེ་ནེ་ཡི་གེ་ཨོཾ་ཨཱཿཧཱུྃ་དང་ཏེ་ནེ་ང་ཏང་རྣམ་ཤེས་སི་རྟེན་ཧྲཱིཿ་གཉིས་ཀ་ཏེ་ནེ་གཉིས་ཀ་འདྲེས་ཏེ་ཏེ་ནེ་ང་ཏང་ཡང་སྒོམས་ཏེ་ཏེ་ནེ་ང་ཏང་འཇུག་པས་ཏེ་ནེ་མིག་ང་ཏང་པད་མ་ཐག་ཏུ་ཨ་ལེ་དག་ས་ང་ཏང་ཏེ་ནེ་མེ་ཏོག་པདྨའི་ཏེ་ནེ་ཁ་ཏེ་ནེ་བཟུས་ཏེ་ཞིང་ཁམས་སུ་སྐྱེ་བ་མ་ནེ་ཐེ་ཚོམ་མེད་མོལ་ལ་ནོག། ད་ཏེ་ཚང་མ་ང་ཏང་དག་ས་འོ་ད་འི་བོ་ནི་ང་ཏང་ཏེ་ནེ་ཞིང་ཁམས་ལྡམ་ཚུལ་ཡིན་ནོག་མོལ་ལ་ནོག་ད་ལེ། ད་ཞིང་ཁམས་ལྡམ་ཚུལ་ད་མ་ནེ་ཏེ་ནེ་ད་ཁོ་ཉན་ན་མ་ནོག་ཞུ་ཅེས་སང་མ་ནེ་མཐའ་གཅིག་ཏུ་མེད་ཀྱག། ང་ཏང་ཉན་ན་ནོག་ཅི་ཞུ་ན་ང་ཏང་བདེན་པའི་ཏེ་ནེ་ང་ཏང་སོ་སོའི་སེམས་རྒྱུད་དེ་ན་ཏེ་ནེ་ང་ཏང་སེམས་མི་ཁེ་ཏོག་ག་ཅི་ང་ཏང་ལས་བཟང་པོའི་ཏེ་ནེ་ང་ཏང་འབྲས་བུ་བོ་ལས་བཟང་པོའི་བག་ཆགས་པའི་ལས་བཟང་པོའི་ཏེ་ནེ་ཡིད་ལུས་བག་ཆགས་ཀྱི་ཡིད་ལུས་པའི་བྱས་ཏེ་བདེན་པའི་ང་ཏང་ཚེ་འདི་ཀ་པད་ཏེ་ནེ་ང་ཏང་སྒོམ་ཉམས་ལེན་དགེ་བ་དགེ་སྦྱོར་ཏེ་ནེ་བདེན་པའི་ད་བཟང་པོའི་ཆ་ཞུ་ཡ་ནོག། འོ་ཏེ་བཟང་པོའི་ཆ་ཚང་མ་མཛད་མཁན་པའི་བྱས་ཏེ་ཏེ་ནེ་ཏོ་རེ་ཏེ་ཟུག་འང་ཏེ་ནེ་ང་ཏང་བར་དོའི་ནང་ཏེ་ཟུག་འང་ང་ཏང་ཏེ་ནེ་འདུན་པ་རང་ཏེ་ནེ་བླ་མ་དང་ཡི་དམ་གཉིས་ཀ་ཏེ་ནེ་རྩེ་གཅིག་ཏུ་སྒོམས་ཏེ་ཏེ་ནེ་སྐུ་གསུམ་གྱི་ཏེ་ནེ་ཡི་གེ་ད་ཨོཾ་ཨཱཿཧཱུྃ་ཟེར་ཏེ་ཏེ་ནེ་ཀ་ཡ་བ་ཀ་ཅི་ཏེ་ཟེར་ཏེ་ཧ་ལ་ལེ་སྐུ་གསུམ་ཏེ་ནེ་ཨོཾ་ཨཱཿཧཱུྃ་ཚང་ཀ་ཏེ་ནེ་རྣམ་ཤེས་ཀྱི་རྟེན་ང་ཏང་ཧྲཱིཿ་དང་བསྲེས་ཏེ་ཏེ་ཟུག་སྒོམས་ཏེའང་ཏེ་ནེ་ང་ཏང་མེ་ཏོག་པདྨའི་ཏེ་ནེ་ཁ་ཕེ་སྟེ་བཟུས་ཏེ་ཞིང་ཁམས་མ་སྐྱེས་ཀ་ནང་ཐེ་ཚོམ་མེད་ཀྱག་མོལ་ལ་ནོག། ཏེ་ནེ་ཉན་ན་ནོག་མོལ་ཏེ་ནོག། ཏེ་མི་ཉན་ཅེས་མེད་ཀྱག་མོལ་ལ་ནོག། ཡིན་ནའང་ད་ཏེ་གང་ཟག་སོ་སོ་རང་རང་སོ་སོ་རང་ཙམ་ཞིག་ང་ཏང་འཇོན་ནེད། ཏེ་ནེ་ང་ཏང་རང་ཙམ་ཞིག་ཏེ་ནེ་ང་ཏང་མཛད་ཐུབ་བེད་ཧ་ལ་ལེ། འོ་ཏེ་ནེ་བདེན་པའི་ཏེ་ནེ་ང་ཏང་ད་རང་སེམས་མི་རང་ངོ་ངོ་འཕྲོད་དེ་རང་སེམས་མི་ཏེ་ནེ་རང་ངོ་པད་རང་ན་རང་ཏེ་ནེ་སེམས་མི་ངོས་ཀ་བཀལ་ཏེ་ཏེ་ནེ་ང་ཏང་ཞོན་ཏེ་ཏེ་ནེ་ཏེ་བོ་ང་ཏང་བརྟག་དཔྱད་མཛད་དེ་ཏེ་ནེ་ཏེ་ཟུག་ང་ཏང་ཉན་ཅེས་ཡོད་ཀྱག་ཟེར་ནོག། ད་ཏེ་ནེ་ང་ཏང་ཏེ་མེན་ན་ཏེ་ནེ་ང་ཏང་ལུས་ང་ཏང་གཟུགས་པོ་བ་དཔེ་ལྟ་ན་ཏེ་ནེ་རྣམ་སྨིན་ཤ་ཁྲག་གི་ཏེ་ནེ་ཕུང་པོའི་ལུས་ཟེར་ཏེ་ཏེ་ནེ་རྨི་ལམ་བག་ཆགས་ཀྱི་ལུས་ཟེར་ཏེ་ཏེ་ནེ་བར་དོའི་ཡིད་ལུས་ཟེར་ཏེ་ད་ལུས་པ་ཏེ་ཚོ་གསུམ་མ་ང་ཏང་གོ་ཅེས་ཤིག་ཡོད་ཀྱག་ལ་ཧ་ལ་ལེ། ཏེ་ནེ་ང་ཏང་ལུས་ཏེ་ནེ་རྣམ་སྨིན་ཡོང་ཙོགས་པ་རྣམ་སྨིན་ཧ་ལ་རྣམ་སྨིན་ནི་ཏེ་ནེ་ཤ་ཁྲག་གི་ཕུང་པོ། ཚེ་སྔན་མའི་ང་ཏང་རྣམ་སྨིན་ནི་ཤ་ཁྲག་གི་ཕུང་པོའི་ལུས་ཡོད་ཀྱག། འོ་ད་ཏེ་ནེ་རྨི་ལམ་བག་ཆགས་ཀྱི་ལུས་ཡོད་ཀྱག། ཏེ་ནེ་བར་དོའི་ཡིད་ལུས་གསུམ་ཀོ་མོལ་ཏེ་ནོག། དཔེར་ན་ཏེ་ནེ་ང་ཏང་ད་དག་ས་ང་ཏང་ཤ་ལུས་པ་ད་འོ་ཏེ་ཕྱོགས་བཞི་དང་འོ་ཏེ་ང་ཏང་ཏེ་ཟུག་ལྡམ་ཅེས་ཡོད་ཀྱག་པ། ཏེ་ནེ་ཤར་ལུས་འཕགས་པོ་སོགས་ཏེ་ནེ་ང་ཏང་གླིང་བཞི། ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་ཟེར་ཏེ་ད་ཏེ་ཡང་ནེ་གཞན་མ་གླིང་ཏེ་ནེ་ང་ཏང་བཞིའི་ནང་ནེ་ཏེ་ནེ་དག་ས་བཞི་གླིང་བཞི་བའི་ནང་ནེ་ཏེ་ནེ་ལྷོ་འཛམ་བུ་གླིང་ངི་ནང་ང་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་ཆོས་དར་བའི་ཡུལ་སོང་པ་སང་གཞན་གླིང་གུན་ནི་ན་ཏེ་ནེ་སངས་རྒྱས་ཀྱི་དམ་ཆོས་སངས་རྒྱས་ཀྱི་གསུང་ཏེ་ནེ་ཆོས་མ་དར་བའི་ཡུལ་སོང་པ་ད་ལྷོ་འཛམ་བུ་གླིང་དུ་ཏེ་ནེ་སྐྱེས་པའི་རྟགས་མཚན་ཏེ་ནེ་ང་ཏང་ཅི་ཡོང་ཀྱག་ཟེར་ན་ཏེ་ནེ་ཁང་བཟང་པ་ཁང་པ་མ་ནེ་ང་ཏང་ད་ཞུ་ན་ཀ་ཏོ་མ་ཁང་པ་འདབ་ཅན་ཏེ་ནེ་ཁང་བཟང་ཧ་ལ་ཉམས་དགའ་བ་པ་སྐྱིད་པོ་ཏེ་ནེ་སྐྱེད་མོས་ཚལ་མེ་ཏོག་ལྡུམ་ར་སོགས་ཏེ་ཟུག་མཐོང་ཡོད་ཀྱག། འོ་ད་འོ་ཏེ་མཐོང་ཅེས་པའི་རྟགས་མཚན་བོ་འོ་ཏེ་འོ་ཟུག་འོ་ཏེ་ཙོགས་སེ་ཏེ་ནེ་རྟགས་མཚན་ཚང་མ་ང་ཏང་ལྡམ་དགོས་ས་ནོག་མོལ་ཏེ་ནོག། ད་ལྷོ་འཛམ་བུ་གླིང་ཡང་སྐྱེས་ན་ཡང་ཅི་ཡོད་ཀྱག་ཟེར་ན་ཏེ་ནེ་སངས་རྒྱས་ཀྱི་གསུང་དང་འཕྲད་ཅེས། ཏེ་ནེ་ང་ཏང་དཀོན་མཆོག་གསུམ་དང་ང་ཏང་འཕྲད་ཅེས་སེ་ཏེ་ནེ་དཀོན་མཆོག་གསུམ་གྱི་ཏེ་ནེ་སྒྲ་ཐོས་སའི་ཡུལ་དུ་ང་ཏང་གླིང་ང་སྐྱེ་ཅེས་སེ་ཏེ་ཟུག་ག་རྟགས་མཚན་མང་པོ་ཞིག་ཡོང་ནོག། ད་ཏེ་བོ་ལྡམ་དགོས་ས་ནོག་མོལ་ཏེ་ནོག། ཏེ་ན་ཙོགས་ལ་ང་ཏང་ཏེ་ནེ་མ་དག་ཧ་ལ་རིགས་དྲུག་གི་གནས་སུ་ཏེ་ནེ་ང་ཏང་མ་དག་འགྲོ་བ་རིགས་དྲུག་གི་གནས་སུ་ཏེ་ནེ་སྐྱེ་བའི་རྟགས་མཚན་ཏེ་ནེ་འགྲོ་བ་རིགས་དྲུག་གི་ཏེ་ནེ་འོད་དེ་ལམ་དཀར་པོ་དང་ཏེ་ནེ་སེར་པོ་དང་ཏེ་ནེ་དམར་པོ་དང་ལྗང་ཁུ་དང་མཐིང་ཀ་དང་ཏེ་ནེ་ཚང་ཀ་འདྲེས་ཏེ་ཁྲ་བོ་ཅེས་ཏེ་ཟུག་ང་ཏང་དྲུག་གང་ཏེ་ནེ་ང་ཏང་ཤར་རེད་ཀྱག། དཔེར་ན་ང་ཏང་ལྷའི་འོད་དཀར་པོ་དང་ཏེ་ནེ་མིའི་འོད་སྔོན་པོ་གཉིས་ཏེ་ནེ་གང་རུང་ཞིག་ང་ཏང་ལྡམ་དགོས་ས་ནོག་མོལ་ཏེ་ནོག། ད་ཏེ་གཉིས་ཀྱི་ཡང་ནེ་སྐྱོད་ད་ལེ། འོ་ད་ལྷའི་འོད་དཀར་པོ་དང་མིའི་འོད་སྔོན་པོ་གཉིས་ཧ་ལ་ལེ། ཏེ་ནེ་གཞན་ང་ཏང་སེར་དམར་ཏེ་ནེ་ཅི་ག་གུན་ང་ཏང་མི་ལྡམ་ཅེས་ཧ་ལ་ལེ། ཏེ་གུན་ཏེ་ནེ་ང་ཏང་ནག་པོ་དང་མཐིང་ནག་དང་ཏེ་ནེ་ཁྲ་བོ་ཙོགས་གུན་མི་ལྡམ་ཅེས། ཏེ་བོ་ཡིན་ན་ཏེ་ནེ་ང་ཏང་ཡང་དམྱལ་བ་དང་ཡི་དྭགས་དང་དུད་འགྲོ་དང་ཏེ་ཟུག་ག་སྐྱེ་ཅེས་སི་ང་ཏང་མ་ནེ་འཇིགས་རིགས་ཆེན་པོ་ཡོད་ཀྱག་ཞུ་ནོག། འོ་ད་ང་ཏང་ཀ་ཟུག་ཡོད་ཀྱག་ཟེར་ན་ཏེ་ནེ་འོ་ཏེ་ཏེ་ནེ་ང་ཏང་ དག་ས་ཅི་ཞོག་ལྷའི་འོད་དཀར་པོ་དང་མིའི་ཏེ་ནེ་འོད་སྔོན་པོ་གཉིས་གང་རུང་ཅིག་ང་ཏང་བསྡམས་ཏེ་ཏེ་ནེ་རང་རྣམ་ཤེས་ཡི་གེ་ཧྲི་ཧ་ལ་ཧྲི་ཡོད་དེ་ནོག་པ། ད་ས་བོན་ཙོགས་པོ་སོགས་ཏེ་ནེ་ཁྲ་ལམ་མེ་སྒོམ་སྟེ་ཏེ་ནེ་འཇུག་ན་ཏེ་ནེ་མཐོ་རིས་ལྷ་དང་མིའི་ལུས་སུ་ཏེ་ནེ་སྐྱེ་བ་ཡིན་པས། ང་ཏང་ཏེ་ནེ་མཐོ་རིས་འོ་འི་མཐོན་པོའི་རིས་ཟེར་ནོག་ད་མཐོན་པོའི་གྲལ་ཟེར་ཏེ་ནོག། འི་གཉིས་ཀ་ངེས་པར་དུ་ང་ཏང་ལམ་དགོས་ས་ནོག་ཟེར་ནོག། འོ་ད་འི་ཚང་མ་ཅི་ནོག་ཟེར་ན་འོ་ད་འི་བོ་ང་ཏང་གླིང་དང་མཐོ་རིས་སྒམ་ཚུལ་པོ་ཡིན་མོལ་ལ་ནོག། ཏེ་ནེ་ཡང་ཏེ་ནེ་རང་གི་ཏེ་ནེ་ང་ཏང་མིག་གིས་ཏེ་ནེ་བར་སྲིད་པ་རྣམས་ས་ལ་རང་མིག་གིས་ཏེ་ནེ་བར་སྲིད་པ་རྣམས་ཏེ་ནེ་ཅི་ཡོད་ཀྱག་ཟེར་ན་ད་བར་དོའི་སྲིད་པའི་ནང་ང་རང་ད་མཐོང་སྣང་ཙོགས་པོ་ད་ང་ཏང་བར་དོའི་ཏེ་ནེ་སྲིད་པ་ལས་ཀྱི་བར་དོའི་ཏེ་ནེ་མིག་གིས་ཀ་བ་ང་ཏང་བག་ཆགས་ཡིད་ལུས་ཀྱི་མིག་གིས་ཏེ་ནེ་སྲིད་པའི་ཧ་ལ་སྲིད་པ་རྣམས་མགོ་ཏེ་ནེ་ང་ཏང་བར་སྲིད་པ་འུན་མགོ་གྱེན་དུ་བསྟན་ཏེ་མཐོང་ཅེས་དང་། ཅིག་ཅིག་ཁ་ཅིག་ཏེ་ནེ་མགོ་མ་ནེ་འཕྲེད་ལ་ང་ཏང་འཕྲེད་ལ་བསྟན་ཏེ་མཐོང་ཅེས། ཁ་ཅིག་མགོ་ཐུར་ལ་བསྟན་ཏེ་ཏེ་ཟུག་མཐོང་ཡོད་ཀྱག། སྐྱོད་པ་སང་ང་ཏང་ཏེ་ནེ་མགོ་གྱེན་ལ་བསྟན་མཁན་པོ་ཏེ་ནེ་འཇུག་དགོས་ས་ནོག། ཏེ་བས་ན་ང་ཏང་ཆ་དགོས་ས་ནོག་མོལ་ཏེ་ནོག། ཏེ་བས་ན་ཆ་ན་ཏེ་ནེ་ང་ཏང་ད་ཡང་ང་ཏང་མགོ་འཕྲེད་ལ་བསྟན་མཁན་དང་མགོ་ཐུར་ལ་བསྟན་ཏེ་ང་ཏང་མིའི་མགོ་ཡོད་ཀྱག་པ་སུའི་མགོ་ཐུར་ལ་བསྟན་ཏེ་ང་ཏང་ཡོད་མཁན་ངུན་བསྡམས་ན་ཏེ་ནེ་དུད་འགྲོ་དང་ཡི་དྭགས་སོགས་ལ་ཏེ་ནེ་ང་ཏང་དམྱལ་བ་སོགས་ལ་སྐྱེ་ཅེས་སི་ཏེ་ནེ་རྟགས་མཚན་ཡིན་པ་ཏེ་ཚང་མ་ང་ཏང་ཅི་ཅོ་དགོས་ས་ནོག་ཟེར་ན་ད་སྤང་དགོས་ས་ནོག་ཧེ་གསུང་ང་མཛད་དོག། ཏེ་ཚང་མ་བདེན་པའི་ཏེ་ནེ་ང་ཏང་ཅི་ཅོ་དགོས་ས་ཀྱག་ཏེ་ནེ་ཕང་དགོས་ས་ནོག་མོལ་ཏེ་ནོག། འོ་ད་ཏེ་དང་མཉམ་པོ་ཏེ་ནེ་ང་ཏང་གླིང་བཞི་དང་ཏེ་ནེ་རིགས་དྲུག་ཏུ་སྐྱེ་བའི་རྟགས་མཚན་ནང་ཀ་ཟུག་ཀ་ཟུག་རིག་ཆ་ལེད་ཀྱག་ཟེར་ན་འོ་ད་ཏེ་བོ་ང་ཏང་ཡང་བདེ་མོ་ཅོས་ཏེ་ཏེ་རེ་ཡང་ས་ན་མཛད་ཅེ་ནོག་ལེ། ཧ་ལེ་གླིང་བཞི་དང་རིགས་དྲུག་ཏུ་སྐྱེ་བའི་ཏེ་ནེ་ང་ཏང་རྟགས་དང་མཚན་མ་ཧ་ལ་ང་ཏང་ཅི་ཅི་རིགས་རྟགས་མཐོང་ཅི་ཅི་རིགས་ང་ཏང་མཚན་མ་མཐོང་ཏེ་ཆ་ཚུལ་ལ་ལ། ད་ཡིན་ནོག་ལེ་ང་ཏང་ཞག་49་ཀ་བོ་ང་ཏང་བདུན་ཕྲག་བདུན་ནི་བར་དུ་ཏེ་ནེ་ང་ཏང་ཤ་ཁྲག་ཕུང་པོ་གཟུགས་ཅན་གྱི་ལུས་མེད་ཀྱག་པ། ཏེ་ཟ་ནེ་ང་ཏང་བག་ཆགས་ཀྱི་ལུས་ཀྲོང་ངེ་ལེན་ཏེ་ཏེ་ནེ་ང་ཏང་བར་དོའི་འཁྲུལ་སྣང་ཏེ་ནེ་འཇིགས་སྐྲག་དང་སྡང་གསུམ་སྣ་ཚོགས་ཤིག་ཤར་ཏེ་ད་ང་ལ་ང་ཏང་ཞུ་ཚར་ཏེ་ནོག། ཏེ་ནེ་རང་རང་སོ་སོའི་ལས་བཟང་ངན་ནི་དབང་གིས་ཏེ་ནེ་ང་ཏང་རིགས་དྲུག་གི་གནས་ཀ་རུ་སྐྱེ་བ་ལེན་པ་ཡིན། འོ་ད་འོ་ཏེ་འཁོར་བའི་གནས་ཏེ་དང་ཏེ་ནེ་རིགས་དྲུག་ཏེ་འགྲོ་བ་རིགས་དྲུག་གི་ཏེ་ནེ་ང་ཏེ་ལུས་སང་མངོན་སུམ་དུ་ང་ཏེ་མིག་གི་ཏེ་ནེ་ཏེ་ཡུལ་ཀུན་ཁྲ་ལམ་མེར་པད་གསལ་པོ་དང་མཉམ་པོ་ཏེ་ལུས་ཀུན་ང་ཏང་ལུས་པོ་གྲུབ་ཀ་ནེ་ཏེ་ལུས་པོ་ང་ཏང་གཟུགས་པོ་འགྱུར་ཅེས་སི་ཏེ་ནེ་སྣང་བ་ཡང་ཏེ་ནེ་པད་སྣང་བ་ཙོགས་པོ་ཧ་ལ་སྣང་བའང་ཡང་ཏེ་ནེ་ལམ་གྱིས་པད་ཤར་རེ་ཟེར་དུ་ང་ཏང་ལེ། དམྱལ་བ་སྐྱེ་ཅེས་སི་ང་ཏང་གཟུགས་གྲུབ་པད་ན་དམྱལ་བའི་པད་གཟུགས་དང་ཏེ་མངོན་སུམ་མ་ཤར་རེད་ཀྱག། དུད་འགྲོ་སྐྱེ་ཅེས་སི་ཏེ་ནེ་ང་ཏང་ཏེ་ཡོང་ང་ལ་ང་ཏང་ཞུས་ཏོ་དུད་འགྲོ་སྐྱེ་ཅེས་སི་ང་ཏང་ཏེ་ནེ་ཅི་ག་ཡོད་ན་དུད་འགྲོའི་སྣང་བ་དང་དུད་འགྲོའི་གཟུགས་ཙོགས་པོ་ཤར་རེད་ཟེར་ནོག། འོ་ད་འོ་ཏེ་ང་ཏང་དེ་ང་ཏང་འོ་ཏེ་ཅི་ག་ཟེར་ཀ་ཟུག་ཀ་ཟུག་ཏེ་ནེ་ང་ཏང་འགྲོ་བ་དྲུག་གི་ནང་ང་ཆེད། འོ་ད་ཏེ་ཟ་ནེ་ཏེ་ནེ་ང་ཏང་དཔེར་ན་ང་ཏང་དམྱལ་བ་སྐྱེ་ཅེས་སི་ཏེ་ནེ་ང་ཏང་གཟུགས་ནང་ད་ང་ཏང་རྟ་སོག་པོ་ཤར་རེད་ན་ཏེ་ནེ་ང་ཏང་ཡི་དྭགས་ཀྱི་ནང་ཆ་ནོག་ཟེར་ན་ཏེ་བདེན་པའི་ཆ་མ་ནོག། ཏེ་ཀ་ནེ་ང་ནམ་ཁོ་རང་རང་ང་ཡི་དྭགས་དམྱལ་བ་སྐྱེས་ཏེ་མ་ནེ་འགྲིག་ག་མེད་ཀྱག་ལེ། ད་ཅིག་ཅིག་ང་ཏང་ཡི་དྭགས་སྐྱེ་ཅེས་སི་ཁོའི་མཚན་མ་དང་རྟགས་མཚན་ཚང་མ་ང་ཏང་ཤར་རེད་ན་ཏེ་ནེ་ཏེ་ཀ་ནེ་ཁ་བསྒྱུར་ཏེ་ཏེ་ནེ་དམྱལ་བ་སྐྱེ་ནོག་ཟེར་ན་ཏེ་ཟུག་མ་ནེ་ཉན་ན་མ་ནོག། རང་རང་ཀ་ཏེ་ནེ་ང་ཏང་རིགས་དྲུག་གི་ནང་སྐྱེད། འོ་ཏེ་རིགས་དྲུག་གི་ནང་སྐྱེ་ཅེས་སི་ཏེ་ནེ་ང་ཏང་ལམ་ནེ་ལམ་དང་སྣང་བ་ཚང་མ་ཏེ་ཟུག་ཤར་རེད་ཏེ་ནོག། དཔེར་ན་ང་ཏང་རང་ཉིད་ང་ཏང་དུག་སྦྲུལ་ཙོགས་ཤིག་ག་སྐྱེད་ན་ཡ་གཅན་གཟན་པ་གདུག་པ་ཅན་ཧ་ལ་མ་ཏེ་གཅན་གཟན་བཙོག་པོ་ང་ཏང་ཞུ་ཅེས་མེད་ན་ཝའིལ་ཌ་ལའིཕ་ཧ་ལ་ལེ། ཀ་མ་ནེ་ཇང་ལི་ང་ཏང་ཏེ་ནེ་ཅི་ག་འུན་ལ་པ་ད་ཏེ་ནགས་ཚོགས་སི་ནང་པ་གཅན་གཟན་ཤ་ཟ་ཁན་གདུག་པ་ཅན་ཡ་སྦྲུལ་ཙོགས་ལ་སྐྱེད་ན་འོ་ཏེ་ཙོགས་སི་ཏེ་ནེ་ལུས་སི་སྐྱེ་བ་ང་ཏང་ང་ལ་པ་ལེན་ན་ལ་མཐོང་ཡོད་ཏེ་ནོག་ལེ། ལེན་པ་ཡིན་པས་ཏེ་ནེ་སེམས་ཅན་ཏེ་ལུས་ཡང་ན་ཡང་དུ་ང་ཏང་མཐོང་ཡོད་ཏེ་ནོག། འོ་ཏེ་སྦྲུལ་ཙོགས་ཤིག་སྐྱེ་བ་ལེན་ཅེས་ཡོད་ན་བདེན་པའི་ཏེ་ནེ་དུག་སྦྲུལ་ཙོགས་ཤིག་སྐྱེ་བ་ལེན་ཅེས་ཡོད་ན་ཏེ་དུག་སྦྲུལ་ལས་ཏེ་ནེ་གཟུགས་པོ་མ་ནེ་ཡང་དང་ཡང་ཡང་དང་ཡང་དང་ང་ཏང་མཐོང་ང་ནོག་མོལ་ཏེ་ནོག། ཏེ་ན་ཙོགས་ལ་ང་ཏང་དམྱལ་བ་དང་ཡི་དྭགས་སོགས་ང་ཏང་ཏེ་ནེ་སོགས་ཏེ་ཙོགས་སི་ཏེ་ནེ་དམྱལ་བ་དང་ཡི་དྭགས་ཀྱི་ང་ཏང་གཟུགས་པོ་ཏེ་ནེ་སྐྱེ་བ་ལེན་ཅེས་ཡིན་ན་ཡང་ཨ་ལ་ཡང་ཏེ་ན་ཁོའི་ཏེ་ནེ་གནས་དང་ཁམས་ཁོའི་གཟུགས་པོ་དངོས་སུ་ང་ཏང་མཐོང་ཡོད་ཀྱག་ཟེར་ནོག། དམྱལ་བའི་གཟུགས་པོ། དམྱལ་བ་སྐྱེ་ཅེས་ན་དམྱལ་བའི་གཟུགས་པོ། ཡི་དྭགས་སྐྱེ་ཅེས་ན་ཡི་དྭགས་གཟུགས། དུད་འགྲོ་སྐྱེ་ཅེས་ན་དུད་འགྲོ། འོ་དེ་ཙོགས་སེ་ཏེ་ནེ་ང་ཏང་མཐོང་སྟེ་ཏེ་ནེ་སེམས་མེད་ན་འཇིགས་སྣང་དང་པད་སྡུག་བསྔལ་ང་ཏང་ཚད་མེད་མྱོང་ཨེ་ཟེར་ནོག། དོ་ག་རུ་མྱོང་ཡོད་ཀྱག་ཟེར་ན་འོ་ན་སྲིད་པ་ལས་ཀྱི་བར་དོ་ན་དེ་མྱོང་ང་ནོག་མོལ་ཏེ་ནོག། འོ་ད་དེ་ན་ཙོགས་ལ་ང་ཏང་མཐོ་རིས་ལྷ་དང་མིའི་ལུས་སུ་ང་ཏང་སྐྱེ་བ་ལེན་ཅེས་ཨིན་ན་ཡང་འོ་ད་འོ་དེ་ཙོགས་སེ་ལུས་སུའང་ཏེ་ནེ་ང་ཏང་ལྷའི་ལུས་དང་ཏེ་ནེ་མིའི་ལུས་ཙོགས་ཏེ་ཟོ་ང་ཏང་ཏེ་ནེ་བར་སྲིད་དེ་ན་ང་ཏང་མཐོང་ཡོད་མོལ་ལོག། དཔེར་ན་ད་ཅི་མོལ་ཏེ་ནོག་ཟེར་ན་ཤར་ལུས་འཕགས་པོ་སྐྱེ་བ་ལེན་པའི་རྟགས་ནི་ཅི་ཡོད་ཀྱག་ཟེར་ན་ངང་པ་ཕོ་མོ་འོང་ཅོག། དག་ས་ང་ཏང་ངང་པ་ལ་ངང་པ་སུ་ཝན་ཟེར་ཤེས་མེད་ན་སུ་ཝན་ཧ་ལ་ཧན་སི། ཏེ་ནེ་ངང་པ་ཕོ་མོ་ཏེ་ནེ་རྒྱན་པའི་པ་མཚོ་མཐོང་ནོག་ཟེར་ནོག། ཀ་མཚོ་བོའི་ནང་ཏེ་ནེ་ངང་པ་ཕོ་མོ་པ་ཡོད་ཀ་ནེ་མཚོ་མཐོང་ཟེར་ནོག། འོ་ཏེ་གླིང་པོ་ཏེ་ནེ་ང་ཏང་བདེ་སྐྱིད་ཧ་ལ་སྐྱིད་པོ་ད་ཡོད་ཀྱག་པ་ཞུ་བ་ནོག། ཨིན་ན་དམ་ཆོས་མ་དར་བའི་ཡུལ་ཨིན་མོལ་ནོག། ཏེ་ན་སྐྱེས་ན་ཏེ་ནེ་སངས་རྒྱས་ཀྱི་ཏེ་ནེ་ཆོས་མ་དར་བའི་ཡུལ་ཨིན་པ། འོ་ཏེ་གླིང་ཏེ་ལ་ཏེ་ནེ་ང་ཏང་འཇུག་དགོས་ས་མ་ནོག་ཟེར་ནོག། ཏེ་ཀ་ནེ་མགོ་ལོག་ག་རུ་ལོག་རྒྱོབ་ཟེར་ནོག་ང་ཏང་ལེ། ཏེ་ཀ་མ་ནེ་ཁ་བསྒྱུར་ཏེ་ང་ཏང་ཏེ་རུ་སྐྱེས་ན་སངས་རྒྱས་བསྟན་པ་མེད་ཀྱག་ཧེ་བསམ་ཀ་ནེ་བོ་ང་ཏང་བསམ་སྟེ་ཏེ་བ་ང་ཏང་མ་ཆ་ཏེ་ཀ་ནེ་ང་ཏང་ཏེ་རུ་འཇུག་ཏེ་མངལ་དུ་འཇུག་དགོས་ས་མ་ནོག་ཧེ་མོལ་ཏེ་ནོག། དཔེར་ན་ང་ཏང་ལྷོ་འཛམ་བུ་གླིང་དུ་སྐྱེ་བའི་རྟགས་ནི་ཏེ་ནེ་ང་ཏང་ད་རེས་སྔན་མ་ཞུ་བ་ཙོགས་ལ་པ་ཁང་པ་ཏེ་ནེ་བ་ནི་ཆེན་མོ་ཏེ་ནེ་ཁང་བཟང་ཏེ་ནེ་ཁང་པ་དྲག་པོ་དང་ཏེ་ནེ་ང་ཏང་སྐྱེད་མོས་ཚལ་ཙོགས་ཏེ་ཟུག་མཐོང་ཡོད་ཟེར་ནོག། འོ་ད་ཏེ་བ་ཏེ་ནེ་ང་ཏང་ཅི་ཅོ་དགོས་ས་ནོག་ཟེར་ན་འོ་ད་ཏེ་བ་ཏེ་ནེ་ང་ཏང་འཇུག་དགོས་ས་ནོག་ཧེ་མོལ་ཏེ་ནོག། ད་ཏེ་བ་འཇུག་ན་ཏེ་ནེ་ང་ཏང་ལྷོ་འཛམ་བུ་གླིང་དུ་ཏེ་ནེ་ཅི་ཡོད་ཀྱག་ཟེར་ན་ཏེ་ནེ་སངས་རྒྱས་ཀྱི་གསུང་དར་བའི་ཡུལ་སངས་རྒྱས་ཏེ་ནེ་ང་ཏང་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ཏེ་ནེ་ང་ཏང་དར་བའི་ཡུལ་ཨིན་པ་སང་ཏེ་ནེ་ཏེ་བ་ང་ཏང་རུ་ལོག་མ་རྒྱབ་པ་ཏེ་བ་ཏེ་ནེ་ང་ཏང་འཇུག་དགོས་ས་ནོག་མོལ་ཏེ་ནོག། དཔེར་ན་ནུབ་བ་ལང་སྤྱོད་ཙོགས་ཤིག་ག་ང་ཏང་སྐྱེ་བའི་རྟགས་ལ་ཅི་ཡོད་ཀྱག་ཟེར་ན་རྟ་ཡོང་ཆོག་པ་ལེ། རྟའི་ཕོ་མོ། རྟ་ཕོ་མོ་རྒྱན་པའི་ཡང་ང་ཏང་མཚོ་མཐོང་ཡོད་ཀྱག་ལེ། པ་མཚོའི་ནང་ཏེ་ནེ་རྟ་དང་རྟ་བུ་ཚ་བུ་ཏེ་མཚོའི་ཐ་ཏོ་ཐ་མ་ཚང་མ་ལ་ཏེ་ནེ་རྟ་ཏེ་ནེ་ཕོ་མོ་ཏེ་ནེ་རྒྱན་པའི་མཚོ་མ་ནེ་ཡིད་དུ་འོང་བ་མ་བདེ་མོ་ཙོགས་མཐོང་ཡོད་ཟེར་ནོག། འོ་ད་ཏེ་ལྷོ་ནུབ་བ་ལང་སྤྱོད་ལ་ཅི་ཡོད་ཀྱག་ཟེར་ན་དཔལ་འབྱོར་ལོངས་སྤྱོད་ཆེན་མོ་ཡོད་ཀྱག་པ་ཟེར་ནོག། ཨིན་ན་ཡང་སངས་རྒྱས་ཀྱི་ཆོས་མ་དར་བའི་གླིང་ཨིན་པ་སང་ཏེ་ནེ་འཇུག་དགོས་ས་མ་ནོག་ཧེ་མོལ་ཏེ་ནོག། ཏེ་ན་ནང་བཞིན་ཏེ་ནེ་ང་ཏང་བྱང་སྒྲ་མི་སྙན་ནི་རྟགས་ལ་ཅི་ཡོད་ཀྱག་ཟེར་ན་ད་བ་ལང་ངི་ཧ་ལ་བ་ལང་ངི་རྒྱན་པའི་ཏེ་ནེ་ཡང་ད་ང་ཏང་མཚོ་མཐོང་ཡོད་ཟེར་ནོག། ད་མཚོའི་ཐ་ཏོ་ཐ་མ་ཚང་མ་ཏེ་ནེ་བ་ལང་མང་པོ་ཡོད་ཀ་ནེ་ང་ཏང་ཏེ་ནེ་ང་ཏང་ལྗོན་ཤིང་ཧ་ལ་ལྗོན་ཤིང་ལྕང་མ་ཡི་ཏེ་ནེ་རྒྱན་པའི་མཚོའི་ཏེ་ནེ་ང་ཏང་མཚོ་ཙོགས་ཏེ་ཟུག་མཐོང་ཡོད་ཟེར་ནོག། འོ་ད་ཏེ་ལ་བྱང་སྒྲ་མི་སྙན་ནི་གླིང་ངི་ནང་ཚེ་དང་བསོད་ནམས་ཙོགས་ཡོད་ཀྱག་ཟེར་ནོག། རྒྱ་ལ་མ་ནེ་རིང་མོ་ལུས་ཤེས་ཡོད་ཀྱག་པ། ཨིན་ན་དམ་ཆོས་སངས་རྒྱས་ཀྱི་ཡང་དམ་པའི་ཆོས་མ་དར་བའི་གླིང་ཨིན་པ་ཏེ་རུ་བ་ཏེ་ནེ་ང་ཏང་ཅིག་ག་འཇུག་དགོས་ས་མ་ནོག་ཧེ། ཏེ་རུ་བ་ཆ་དགོས་ས་མ་ནོག། ཏེ་བོ་ཏེ་ནེ་སངས་རྒྱས་ཀྱི་གསུང་མེད་པའི་ཏེ་ནེ་ང་ཏང་གླིང་ཨིན་ནོག་ཟེར་ཁན་བོ་ང་ཏང་ཏེ་བོ་བསམ་པ་བཏང་སྟེ་ཏེ་ན་ང་ཏང་མངལ་སྒོ་འཇུག་དགོས་ས་མ་ནོག་མོལ་ཏེ་ནོག། འོ་ད་ཏེ་བོ་ཏེ་ནེ་བདེན་པའི་ང་ཏང་དག་ས་འོ་ད་ཨི་ཀ་ང་ཏང་བར་དོ་ཐོས་གྲོལ་ཆེན་མོ་ནང་བཞིན་ཅིག་ཏེ་ནེ་ང་ཏང་ད་སེམས་མི་རྒྱུད་ལ་བག་ཆགས་ཡ་ལ་བག་ཆགས་ཡིད་དི་ལུས་ལ་ཡིད་དི་ཁེ་ཏོག་སེམས་མི་ཁེ་ཏོག་ཏེ་བོ་ང་ཏང་དག་ས་ཙ་པིག་ཞིག་སན་པ་ཙམ་གྱིས་ཏེ་བོ་ང་ཏང་ཚོར་བ་ཙམ་གྱིས་ཏེ་ནེ་ང་ཐོ་རེ་ང་ཏང་བར་དོའི་ནང་བག་ཆགས་ཡིད་ལུས་སོང་པ་སང་ཏེ་ནེ་ང་ཏང་དབང་པོ་ཚང་མ་པ་གསལ་པོ་ཡོང་ནོག་པ། འོ་ད་འོ་ཏེ་ཟ་ནེ་ང་ཏང་དག་ས་ཡི་ཉན་ན་མཛད་ཁན་ཚང་མ་འོ་ད་ཏེ་ཟ་ནེ་ཏེ་ནེ་ཁྲ་ལེམ་ལེམ་ཡིད་ང་ཏང་ད་མ་ནེ་ཉན་མ་ཉན་ཚོར་མ་ཚོར་ན་ཏེ་ནེ་ང་ཏང་མགོ་འཐོམས་སོང་སྟེ་ཏེ་ནེ་པ་ནེ་ང་ཏང་འོ་ཏེ་མཐོང་ངད་ནང་ཏེ་ནེ་ཏེ་ཚང་མ་ལྡེ་མོ་འདུག་བསམ་སྟེ་ཏེ་བ་ཏེ་ནེ་ཞེན་པ་ཆགས་ཏེ་ཏེ་ཟུག་ག་ཏེ་ན་སྐྱེ་ཅིག་ན་ཏེ་ནེ་ད་ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་ཏེ་ཡང་ནེ་ལྷོ་འཛམ་བུ་གླིང་པོ་ཏེ་གཞན་ཀུན་ལ་སྐྱིད་པོ་ད་ཡོད་ཀྱག་ཟེར་ནོག་པ། ཧ་ལ་སུ་བ་ལོངས་སྤྱོད་ཆེན་མོ་ཡོད་ཀྱག་ཟེར་ནོག། ད་སུ་བ་ཏེ་ནེ་ང་ཏང་བདེ་སྐྱིད་ཡོད་ཀྱག་ཟེར་ནོག། སུ་ནི་ཚེ་རིང་མོ་ཡོད་ཀྱག་ཟེར་ནོག། ཨིན་ན་ཡང་ཏེ་ནེ་ང་ཏང་སངས་རྒྱས་སི་ཆོས་མ་དར་བའི་ཏེ་ནེ་ཡུལ་ད་མཐའ་འཁོབ་ཞུ་ན་མཐའ་འཁོབ་ད་ཞུ་ཉན་ཅེས་མེད་ནོག། འོ་ཏེ་ཙོགས་ཡོད་པ་སང་ཏེ་ནེ་ཏེ་འོ་ནེ་ན་ང་ཏང་འཇུག་དགོས་ས་མ་ནོག་ཧེ་མོལ་ཏེ་ནོག་ཧ་ལ་ལེ། འོ་ད་བྱང་སྒྲ་མི་སྙན་ན་ཏེ་ཚེ་དང་བསོད་ནམས་ཡོད་ཀྱག་པ་ཨིན་ནའང་སངས་རྒྱས་ཀྱི་ཆོས་མ་དར་བའི་ཡུལ་ཨིན་པ་ཏེ་ཀུན་ལ་འཇུག་དགོས་ས་མ་ནོག། ཏེ་ན་ནང་བཞིན་ཅིག་ཏེ་ནེ་རིགས་དྲུག་ཏུ་སྐྱེ་བའི་ཏེ་ནེ་རྟགས་ཀྱང་རིམ་པ་ང་ཏང་རིམ་པ་བཞིན་དུ་ཏེ་ཟུག་ག་ཤར་ར་ནོག་མོལ་ཏེ་ནོག་ད་ལེ། ད་ལྷ་ལ་སྐྱེས་པའི་རྟགས་ད་ང་ཏང་ལྷ་ཡུལ་ལ་ཏེ་ལྷ་སྐྱེ་ཅེས་སི་རྟགས་དང་མཚན་མ་ཙོགས་པོ་ནེ་ཤན་ཙོགས་པོ་ཅི་ཡོང་ཀྱག་ཟེར་ན་འོ་ད་རིན་པོ་ཆེ་སྣ་ཚོགས་ལ་གྲུབ་པའི་ཏེ་ནེ་བེ་ནེ་ཁང་པ་པ་ཐོག་བརྩེགས་ཏེ་ནེ་མ་ནེ་ཐོག་ཚད་མང་པོ་ཧ་ལ་ཏེ་ནེ་ཉམས་དགའ་བ་པ་མཐོང་བ་ཅིག་སྐྱིད་པོ་ཏེ་ནེ་ང་ཏང་དགའ་བའི་རང་བཞིན་ ད་ཁང་པ་མཐོང་བ་ནང་བཞིན་ཅིག་ང་ཏང་དགའ་བའི་རང་བཞིན་ཅིག་ཡོད་ཀྱག། ད་དེ་ང་ཏང་ཏེ་ནེ་འཇུག་པར་འདོད་ན་ཏེ་ནེ་ང་ཏང་འཇུག་ནང་འགྲིག་ག་ནོག་ཧེ་མོལ་ཏེ་ནོག་ད་ལེ། ཏེ་ན་ཙོགས་ལ་ཏེ་ནེ་ལྷ་མ་ཡིན་དུ་སྐྱེ་བའི་རྟགས་ཅི་ཡོད་ཀྱག་ཟེར་ན་ཏེ་ནེ་ང་ཏང་ནགས་ཚལ་ཧ་ལ་ལེ་ཇང་གལ། ཉམས་དགའ་བ་ཡོད་ཀྱག་པ་ཧ་ལ། ནགས་ཚལ་ཏེ་ནེ་ང་ཏང་ཉམས་དགའ་བ་དང་ཏེ་ནེ་མགལ་མེ་འཁོར་ལོ་ཟེར་ནོག་ལེ། མགལ་མེ་ཟེར་ན་ང་ཏང་མེ་ཡིན་ནོག་ད་ལེ། མ་ནེ་མགལ་མེ་འཁོར་ལོ་ལྟ་བུ་ཏེ་ནེ་ང་ཏང་ཅི་ནོག་ཟེར་ན་ད་པད་ཏེ་ཤིང་དུམ་ཙོགས་ཏེ་ནེ་པད་མེ་འབར་ཁན་ཧ་ལ་ལེ། འོ་ཏེ་ཙོགས་སེ་མགལ་མེ་འཁོར་ལོ་ལྟ་བུ་མཐོང་ཏེ་ཏེ་རུ་ནི་ཅི་ནས་ཀྱང་འཇུག་དགོས་ས་མ་ནོག་ཧེ་མ་གཏོགས་ཏེ་རུ་སྐྱེས་ན་ཏེ་ནེ་ང་ཏང་འཐབ་རྩོད་ཀྱི་སྡུག་བསྔལ་ཚད་མེད་པ་མྱོང་ང་ནོག་ཧ་ལ་ལེ། ལྷ་མ་ཡིན་ལ་འཐབ་རྩོད་ཀྱི་སྡུག་བསྔལ་ཟེར་ཏེ་ཏེ་ཚང་མ་མྱོང་ང་ནོག་མ་གཏོགས། ད་མིའི་སྐྱེ་ཅེས་སི་རྟགས་ནི་ད་རེས་ང་ལ་ཞུ་ཅེས་ཏེ་ནེ་སྐྱེད་མོས་ཚལ་མེ་ཏོག་ལྡུམ་ར་དང་ཏེ་ནེ་ཁང་པ་པ་ཏེ་ཁང་བཟང་ཉམས་དགའ་བ་མཐོང་ང་ནོག། ད་ཏེ་བ་ཏེ་ནེ་འཇུག་དགོས་ས་ནོག་ཟེར་ནོག། ཏེ་ནེ་ཏེའི་སྐབས་སུ་ཏེ་ནེ་ང་ཏང་བླ་མ་དང་ཡི་དམ་སྒོམ་ཞིང་ཏེ་ནེ་ཕ་མ་བཟང་པོ་ཆོས་ལྡན་འོ་ད་ཏེ་ནེ་ང་ཏང་བླ་མ་དང་རང་ཏེ་ནེ་བླ་མ་དང་ཡི་དམ་གུན་སྒོམ་མ་མཛད་ན་འོ་ད་ཏེ་ནེ་ཕ་མ་བཟང་པོ་ཏེ་ནེ་ཆོས་ལྡན་གྱི་སྒོ་ཧ་ཏེ་ནེ་པ་ཆོས་དང་ང་ཏང་ཕྱུག་པོའི་སྒོ་སྐྱེ་ཅེས་ཏེ་ཅང་ཧ་ལས་ཤིག་ཤིག་མ་ནོག་མོལ་ལ་ནོག་ཧ་ལ་ལེ། ཏེ་ནེ་འོ་ན་རྒྱལ་པོ་ཞིག་གི་ཀ་སྐྱེ་ན་ཧ་ལས་ཤིག་ཤིག་མ་ནོག་པ་ཟེར་ནོག། ཨིན་ན་ཡང་འོ་ད་ད་རྒྱལ་པོ་ཞིག་ཁང་པའི་ནང་སྐྱེས་ཏེ་ཆོས་དང་ལྡན་ཏེ་ཡོད་ན་འོ་ད་ཏེ་ནེ་མ་དྲག་པོ་ནོག་མོལ་ནོག། ཏེ་མ་ནེ་དག་ས་ང་ཏང་སངས་རྒྱས་ཀྱི་ཆོས་ཀྱི་སྒྲ་མི་ཐོས་ཅེས་སི་ང་ཏང་མ་ནེ་ཙམ་ཞིག་ང་ཏང་ཏེ་ནེ་གོ་ས་མཐོན་པོ་ཧ་ལ་ཁྲི་མཐོན་པོ་གོ་ས་མཐོན་པོ་ཅན་ནི་ང་ཏང་ལས་སྣ་ཐོབ་ཅེས་དང་ལས་སྣ་ཏེ་ཟུག་པ་ང་ཏང་ཊ་ཊ་བིར་ལ་ཙོགས་སི་ཀ་སྐྱེ་ན་ཁོ་ཅང་མེད་ཀྱག་ཟེར་ནོག། ད་ཏེ་ཚང་མ་ཅི་ཟེར་ན་སངས་རྒྱས་ཀྱི་ཆོས་མ་ནེ་མེད་དེ་ནོག། སངས་རྒྱས་ཀྱི་ཆོས་ཀྱི་མ་ནེ་སྒྲ་ཐོས་རྒྱུའང་མེད་དེ་ནོག། འོ་ད་ཏེ་གུན་ཅང་བཟང་པོ་ཞིག་མ་ནོག་མོལ་ལ་ནོག། ད་ཀ་ཟུག་ཤེས་སྐྱེ་དགོས་ཟེར་ཀྱག་ཟེར་ན་འོ་ད་བླ་མ་དང་ཡི་དམ་སྒོམ་སྟེ་ཏེ་ནེ་ཕ་མ་བཟང་པོ་ཆོས་ལྡན་གྱི་སྒོ་ཟེར་ནོག། ཆོས་ལྡན་ཏེ་ཡོད་ཁན་སངས་རྒྱས་ཀྱི་ཏེ་ནེ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་པའི་ཏེ་སྒྲ་ཐོས་རྒྱུ་ཡོད་ཁན་ཏེ་ནེ་སངས་རྒྱས་དཀོན་མཆོག་ཆོས་དཀོན་མཆོག་ཏེ་ནེ་ད་སངས་རྒྱས་ཀྱི་གསུང་ང་ཉམས་ལེན་ཅོ་ཁན་ཏེ་ནེ་སངས་རྒྱས་ལ་དད་པ་ཡོད་ཁན་ཏེ་ནེ་དགེ་འདུན་དཀོན་མཆོག་གི་ཏེ་ནེ་རྗེས་སུ་བཟུང་སྟེ་ཏེ་ནེ་འོ་ཏེ་ཙོགས་སེ་ཏེ་ནེ་ང་ཏང་ཆོས་དང་ལྡན་ཁན་ནི་ཕ་མའི་སྒོ་བ་སྐྱེ་ཅེས་ས་ལ། ཏེ་ན་ཙོགས་ཤིག་ཏེ་ནེ་བླ་མ་གྲུབ་ཐོབ་ཀྱི་སྲས་སུ་དང་། ཏེ་ནེ་ང་ཏང་ཆོས་བརྒྱུད་དང་གདུང་བརྒྱུད་ཀྱི་སྲས་ཟེར་ནོག་ད་ལེ། ཆོས་སི་བརྒྱུད་པའི་གདུང་བརྒྱུད་ཟེར་ནོག་ད་ལེ། ཆོས་སི་པད་ཁོ་རང་ཁོ་རང་ཟམ་མ་ཆད་ད་ཁོ་རང་དམ་པའི་ཆོས་སི་ཏེ་ནེ་བརྒྱུད་པའི་ཏེ་ནེ་གདུང་བརྒྱུད་དེ་སྲས་སུ། སྲས་སི་བརྒྱུད་པ་སྐྱེས་ན་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་འགྲོ་བ་སེམས་ཅན་ཐམས་ཅད་ཀྱི་ཏེ་ནེ་དོན་ཅོ་ཅེས་སི་ཏེ་ནེ་ཀུན་སློང་གི་འདུན་པ་བཟང་པོ་སྐྱེས་ཏེ་ཏེ་ནེ་སྐྱེ་བ་ལེན་ན་འོ་ད་དོན་འགྲུབ་སྟེ་ནོག་ཟེར་ནོག། ད་ཏེ་ནེ་ཨ་སི་ལི་མཐར་ཐུག་ཏེ་ནེ་ངོ་མ་དོན་དག་པོ་ཏེ་བོ་ནོག་མོལ་ལ་ནོག། ཏེ་ནེ་དུད་འགྲོ་སྐྱེས་པའི་རྟགས་ནི་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་བྲག་ཕུག་ཙོགས་ས་ལ་ལེ་པ་ཏེ་ང་ཏང་ཀེབ་ཞུ་ཅེས་མེད་ན་གུ་ཧྥ་ཙོགས། ཏེ་ནེ་གྲོག་ཕུག་མ་ན་གྲོག་པོ་སྟོང་པ་ཙོགས། སྐྱིལ་པོ་ཏེ་ནེ་ང་ཏང་དག་ས་རྩྭ་ཁང་ཙོགས། ཏེ་ནེ་ན་བུན་ཟེར་ནོག་ལེ། ན་བུན་ཟེར་ན་པ་ཏེ་ང་ཏང་ཁ་དང་ཆར་པ་དང་པ་ཏེ་མ་མུན་ཚུབ་ཁན་ཙོགས་ཏེ་ཟུག་མཐོང་ཡོད་ཀྱག། ཏེར་འཇུག་དགོས་ས་མ་ནོག་ཧེ་མ་གཏོགས། ཏེར་འཇུག་ན་ཏེ་ནེ་ང་ཏང་དུད་འགྲོ་སྐྱེ་ནོག་ཟེར་ནོག། དུད་འགྲོ་སྐྱེ་ན་ཏེ་ནེ་ང་ཏང་གླེན་ཞིང་གཏི་མུག་པ་ཧ་ལ། ཏེ་ནེ་བདེན་པའི་སངས་རྒྱས་དངོས་སུ་ཏེ་ནེ་ཕེབས་ནང་ཏེ་ནེ་ཁོ་ཆོས་ཀྱི་གོ་བརྡ་ཅང་མི་འཕྲོད་པ་སང་ཏེ་ནེ་མི་ཁོམ་པའི་གནས་ཨིན་ནོག་ཧེ་མོལ་ཏེ་ནོག། འོ་ད་ཏེ་ཟུག་གུན་ལ་ང་ཏང་འཇུག་དགོས་ས་མ་ནོག་མོལ་ཏེ་ནོག། ཏེ་ནེ་ཡི་དྭགས་སུ་སྐྱེ་ཅེས་སི་རྟགས་ནི་ཏེ་ནེ་ང་ཏང་ཤིང་གི་ཏེ་ནེ་སྡོང་པ་ཤིང་ང་ཏང་གཏུབ་ཁན་ཙོགས། ཤིང་སྡོང་གཏུབ་ཁན་ཙོགས། ཏེ་ཡ་འོ་ནང་ཏེ་ཤིང་སྡོང་གུན་ནང་ཏེ་ནེ་ནགས་ཧྲེང་ངེ་ཧ་ལ་ལེ། ཏེ་ནེ་དག་ས་ཙོགས་ལ་ཏེ་ནེ་ས་ཕུག་སེ་ཏེ་ནེ་ང་ཏང་ཀེབ་ཟེར་ཅེས་མེད་ན་བའོ་ཙོགས། ཏེ་ནེ་ཕྱོགས་ཐམས་ཅད་ཀ་རུ་ལྟ་ན་ནག་ལིང་ངེ་ཙོགས་མཐོང་ཡོད་ཀྱག། ཏེ་རུ་མ་འཇུག་མོལ་ལ་ནོག། ཏེ་རུ་འཇུག་ན་ཏེ་ནེ་ང་ཏང་ཡི་དྭགས་སུ་སྐྱེ་མོལ། ཡི་དྭགས་སུ་སྐྱེ་ན་ཏེ་ནེ་བཀྲེས་སྐོམ་གྱི་སྡུག་བསྔལ་ཚད་མེད་པ་མྱོང་སྟེ་ཏེ་བོའང་ཏེ་ནེ་མི་ཁོམ་པའི་ཆོས་ཅོ་བ་མི་ཁོམ་པའི་གནས་ཏེ་ནེ་ངན་སོང་ངི་གནས་ཨིན་ནོག་ཧེ་མོལ་ཏེ་ནོག། ཏེ་ན་ནང་བཞིན་ཏེ་ནེ་མཇུག་མ་ཡོད་ཀ་ཏེ་ནེ་དམྱལ་བ་སྐྱེ་ཅེས་སི་རྟགས་པོ་ཅི་ནོག་ཟེར་ན་ལས་ངན་པས་ཏེ་ནེ་ང་ཏང་སེམས་སྐྱོ་ཏེ་ནེ་སེམས་སྐྱོ་བའི་གླུ་དབྱངས་ཐོས་པ་དང་པ་ཁོ་རང་ལས་ངན་པས་བྱས་ཏེ་མ་ནེ་ཁོ་རང་སེམས་མ་ནེ་ཁོ་རང་པ་ང་ཏང་སེམས་པ་སྐྱོ་ཅེས་ཚེར་ཀ་ཡོང་ཅེས་སི་གླུ་དབྱངས་ཚོར་ཅེས་དང་། ཏེ་ནེ་མུན་པའི་གླིང་ཙོགས་འོ་པ་མུན་དིག་གི་གླིང་ང་ཏང་གླིང་ཙོགས་སི་ནང་ཆ་ཙོགས། ཏེ་ནེ་ཁང་པ་ནག་པོ་དང་མར་པའི་ནང་དུ་ཁང་པ་ནག་པོ་ཏེ་ནེ་མར་པའི་ནང་ང་ཏང་པ་ཆ་དང་། ཏེ་ནེ་ས་དོང་ངི་ནང་ང་ཏང་བུད་ད་ཙོགས། ཏེ་ནེ་ལམ་ནག་པོ་ཏུ་ཙོགས། ཏེ་ནེ་ང་ཏང་ལམ་ནག་པོའི་ཀ་ང་ཏང་ཆ་ཙོགས་སི་སྣང་བ་འབྱུང་ང་ནོག་མོལ་ཏེ་ནོག། འོ་ད་ཏེ་བོ་དམྱལ་བ་ཆ་དམྱལ་བ་སྐྱེ་ཅེས་སི་རྟགས་ཨིན་མོལ་ལ་ནོག། འོ་ཏེ་ན་མ་ཆ་མོལ་ལ་ནོག། ཏེ་ཟུག་རྟགས་འོ་ཏེ་སེབ་ཏུ་ཏེ་ནེ་མ་ནེ་ཁོ་རང་ ང་ཏང་གཏན་ནས་ཆ་དགོས་ས་མ་ནོག་མོལ་ཏེ་ནོག། མ་ཆ་ཏེ་ནེ་བླ་མ་ཡི་དམ་སྒོམས་ཏེ་ཏེ་ནེ་ང་ཏང་སེམས་རང་ངི་སེམས་མི་རིག་པ་པ་དྲན་པ་བརྟན་པོ་དང་པོ་བཟུང་སྟེ་ཏེ་ནེ་ང་ཏང་འཇིགས་སྐྲག་ཆེ་བའི་དབང་གིས་ཏེ་ནེ་ང་ཏང་རེ་ཞིག་ཏེ་ནང་དུ་ང་ཏང་པ་ཅི་ཡིན་ནོག་ཟེར་ན། སྟབས་མ་ནེ་ཁོ་རང་ཆ་ཅེས་སི་ང་ཏང་ཁོ་ལས་ཀྱི་དབང་གིས་ཏེ་ན་སྐྱེ་ཅེས་ཏེ་ན་འཇུག་ཅེས་ཡོད་ཀྱག་པ། འོ་ན་ཏེ་ན་ཏེ་ན་འཇུག་ན་ཏེ་ནེ་ལུས་སེམས་ཏེ་ནེ་དམྱལ་བའི་ནང་དུ་སྐྱེས་ཏེ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་དམྱལ་བ་ཅི་ཡོད་ཀྱག་ཟེར་ན་ཚ་གྲང་གི་སྡུག་བསྔལ་བཟོད་གླགས་མེད་པ་ཏེ་ནེ་བསྐལ་པ་མང་པོའི་བར་དུ་ང་ཏང་དམྱལ་བའི་ནང་འདུག་དགོས་ས་ནོག་མོལ་ཏེ་ནོག། འོ་ད་ཏེ་ནེ་ཕི་ལོག་ནེ་ཏེ་ནེ་ང་ཏང་འཇིགས་སྐྲག་དང་གསུམ་ཀ་ཟུག་ཞིག་བྱུང་ན་ཡང་ཏེ་འོ་ཏེ་ཁང་པ་ནག་པོ་དང་ཏེ་ནེ་དམར་པོ་དང་ཏེ་ནེ་མུན་དིག་ཐིབ་ཐིབ་ཙོགས་སེ་ནང་ནམ་ཡང་ཏེ་ནེ་ང་ཏང་ཆ་དགོས་ས་མ་ནོག། མ་ཆ་ད་རང་རང་ད་ཏེ་ཟ་ནེ་ཏེ་རིག་པ་ང་ཏང་སད་དགོས་ས་ནོག། ད་རིག་པ་སངས་དགོས་ས་ནོག་མོལ་ཏེ་ནོག། ཏེ་ཙོགས་སེ་ན་ཆ་ན་འོ་ད་དག་ས་ང་ཏང་གསོན་པོའི་དུས་སུ་ཏེ་ཚང་མ་ང་ཏང་བག་ཆགས་ཀྱི་ད་ཡིད་དེ་ལུས་སེམས་མི་ཁེ་ཏོག་ག་ཏེ་ཚང་མ་བཀལ་ཏེ་བོར་ན་འོ་ད་ཐོ་རེ་ཏེ་ནེ་ང་ཏང་ཡིད་ཚང་མ་དྲན་ན་ཅིག་ན་ཏེ་ནེ་རང་ངི་བླ་མ་དང་ཡི་དམ་དྲན་ཏེ་ད་ཡིད་ཚང་མ་ཏེ་ནེ་དམྱལ་བའི་གནས་ཟེར་ནོག། ཨི་ཟུག་ཏེ་ནེ་ང་ཏང་སྟག་ཚན་མཐོང་ན་ཡི་དྭགས་ཀྱི་གནས་ཡིན་ཀྱག། ཏེ་ནེ་ང་ཏང་བྲག་ཕུག་དང་ཏེ་ནེ་པ་ན་བུན་ཙོགས་མཐོང་ན་ཏེ་ནེ་དུད་འགྲོའི་གནས་ཡིན་ནོག་ཞུས་ཏེ། ཏེ་ནེ་འོ་ད་སྐྱེད་མོས་ཚལ་དང་ཏེ་ནེ་མེ་ཏོག་ལྡུམ་ར་ཁང་པ་བཟང་པོ་མཐོང་ན་ཏེ་ནེ་མིའི་གནས་ཡིན་ནོག་ཟེར་ཁན། འོ་ཏེ་ཚང་མ་ཏེ་ནེ་ང་ཏང་ཧ་གོ་དགོས་ཤེས་པོ་མ་ཁག་ཅན་ཡིན་ནོག་ཟེར་ནོག། ད་ཀ་ཟུག་ཞིག་ཡིན་ན་ཡང་ཧ་ལ་ལེ་ང་ཏང་མཐོང་སྣང་བཟང་ངན་འདྲ་མི་འདྲ་སྣ་ཚོགས་ཤིག་ང་ཏང་འབྱུང་ང་ནོག་པ། ཏེ་བོའང་ཏེ་ནེ་ང་ཏང་ཏེ་ནང་ནང་ཏེ་ནེ་ང་ཏང་ཅི་ནོག་ཟེར་ན་འོ་ཏེ་ཡུལ་བཟང་པོ་ལ་འཇུག་པར་ཏེ་ནེ་ང་ཏང་འཇུག་སྟེ་ཧ་ལ་ཏེ་ན་ཆ་ཅེས་སི་ཏེ་ནེ་ཆགས་པ་དང་ཏེ་ནེ་ཆགས་ཏེ་ཏེ་ནེ་ང་ཏང་དཔེར་ན་འདོད་པ་ཆགས་ཏེ་ཏེ་ནེ་ང་ཏང་ཡུལ་ངན་པ་ཙོགས་མི་དགའ་བ་ཧ་ལ་མི་དགའ་བ་ཏེ་ང་ཏང་ཞེ་སྡང་སེམས་སྐྱེ་ཁན་དང་ཏེ་ནེ་དོན་ལ་ང་ཏང་ཆགས་པ་དང་སྡང་བ་གཉིས་ཀ་སྡང་ཞུ་ཁན་ཙོགས་ལ་ཆགས་སྡང་གཉིས་པོ་ཏེ་ནེ་འཁོར་བ་སྐྱེ་བའི་རྒྱུ་ཡིན་པ་སང་འོ་ཏེ་གཉིས་ལ་ཧ་ལ་འོ་ཏེ་གཉིས་ལ་ཏེ་ནེ་ང་ཏང་སེམས་མ་ནེ་ཏེ་ནེ་ང་ཏང་ཅི་ག་མ་ཅོ་བ་ཧ་ལ་ལེ། སེམས་མ་ནེ་མ་ལྟ་ད་ཏེ་ན་ང་ཏང་ཆ་མ་ཅུག་ག་ཆགས་སྡང་གཉིས་པོ་ཏེ་ནེ་ཅི་ནོག་ཟེར་ན་ཏེ་ནེ་ཐར་པ་ལ་ཏེ་ནེ་བར་དུ་གཅོད་པའི་ང་ཏང་ལམ་ངན་པ་ཡིན་ནོག་མོལ་ཏེ་ནོག་ད་ལེ། ཏེ་ཡོད་ན་ང་ཏེ་ནེ་འཇུག་མ་འཇུག་ག་ཏེ་ནེ་བདེན་པ་མི་འདོད་ཀྱང་ཧ་ལ་ང་ཏང་ཏེ་ན་མ་ཆ་རང་ཏེ་ནེ་མ་ནེ་རང་དབང་མེད་པ་ང་ཏང་ཏེ་ནེ་དག་ས་ང་ཏང་ད་ཅི་ཡོད་ཀྱག་ཟེར་ན། ང་ཏི་མདུན་ནེ་ཏེ་ནེ་སྲོག་གཅོད་ཁན་ནི་ཏེ་ནེ་ཤན་པ་ཙོགས་ནང་ཏེ་ནེ་རྒྱབ་ནེ་ཏེ་ནེ་ང་ཏང་ལས་ཀྱི་རླུང་ཞུ་ནོག། ད་བདེན་པའི་ཏེ་ནེ་ང་ཏང་ལས་ཀྱི་རླུང་ཏེ་ནེ་མར་ཕྱིན་པའི་ཏེ་ཧ་ལ་ལེ། ད་འོ་ཏེ་ཅི་ནོག་ཟེར་ན་འདོད་ཆགས་ཀྱི་དབང་གིས་ཞེ་སྡང་གི་དབང་གིས་ང་རྒྱལ་གྱི་དབང་གིས་ཧ་ལ་འོ་ཏེ་ཚང་མ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་ང་ཏང་ཁེ་ཏོག་ནེ་ཁ་ཆར་དང་ཏེ་ནེ་ང་ཏང་པད་སེ་ར་རུ་ཙོགས་ཏེ་ཟུག་པད་ཏེ་ནེ་དྲག་ཏུ་འབབ་པའི་སྣང་བ་ཏེ་ནེ་ཤར་རི་དུས་ལ་ཏེ་ནེ་ང་ཏང་སྲིད་པ་ལས་ཀྱི་བར་དོ་ལ་ང་ཏང་ཅི་ཡོད་ཀྱག་ཟེར་ན་ད་སྲིད་པ་ལས་ཀྱི་བར་དོ་ལ་འཁྱམས་པ་ཏེ་ནེ་རང་ཉིད་ཏེ་ནེ་འོ་ད་ང་ཏང་ཅི་ཡོད་ཀྱག་ཟེར་ན་ད་གབ་ས་དང་འགྲོ་ས་ཏེ་ནེ་མ་ནེ་ང་ཏང་ཤོར་ཏེ་ཆ་ཅིག་ནང་ད་ང་ཏང་ཡིབ་ས་བཙལ་ཆོག་པ་ལེ། ཧ་ལ་འགྲོ་སའི་ཏེ་ནེ་གནས་འཚོལ་དུས་ཏེ་ནེ་བྲག་སྐྱིབས་དང་ནགས་གསེབ་འོ་ཏེ་ཙོགས་ལ་དག་ས་ང་ཏང་ས་ཕུག་ཙོགས་ཏེ་ནེ་ང་ཏང་འོ་ཏེ་ཙོགས་ཚང་མའི་ནང་ང་ཏང་ཏེ་བ་ལྟས་ཏེ་ཆེད་ཀྱག་པ། ཏེ་ན་ཆ་ན་འོ་ད་ཏེ་ནེ་དག་ས་ནི་དམྱལ་བ་དང་ཏེ་ནེ་ཡི་དྭགས་དང་དུད་འགྲོ་ཏེ་ནེ་ཏེ་ཟུག་ག་ང་ཏང་ཅི་ག་ཆ་ནོག་མོལ་ཏེ་ནོག། ཏེ་ན་ཙོགས་ལ་ང་ཏང་ཡང་ཕི་ལོག་ག་བིང་ང་ཅིག་ན་ཏེ་ནེ་གཤིན་རྗེ་ཕོ་ཉ་ཚང་མའི་ཧ་ལ་འཇིགས་སྐྲག་སྡང་གསུམ་བྱུང་སྟེ་ཏེ་ནེ་སེམས་མེད་ན་སེམས་མ་ང་ཏང་པ་ཏེ་ནེ་ཅི་ག་ཡོང་ནོག་པ་ལེ། མ་ནེ་པ་ཏེ་ང་ཏང་འོ་ཏེ་ཟ་ནེ་ཏེ་ནེ་ང་ཏང་ད་ཡོང་བའི་དུས་ལ་འོ་ད་བདེན་པའི་ཏེ་ནེ་ཏེ་གུན་ང་ཏང་ཙ་པིག་ཙ་པིག་ཚུད་དུ་ཏེ་ནག་གུ་གུབ་དང་ཏེ་ནེ་ང་ཏང་བ་གོ་ཙོགས་དང་ཏེ་ནེ་ཁང་པ་དམར་པོ་ཙོགས་ནག་པོ་ཙོགས་ཏེ་ང་ཏང་ཏེ་ཟུག་མཐོང་ང་ཅིག་ན་འོ་ད་ཏེ་ཟ་ནེ་ཏེ་ནེ་མ་ནེ་སྐད་ཅིག་ག་ཏེ་ནེ་ང་ཏང་དྲན་པ་པ་ད་རིང་རིག་པ་སད་དེ་རིག་པ་གསལ་པོ་སོང་སྟེ་ཏེ་ནེ་དཔལ་ཆེ་མཆོག་ཧེ་རུ་ཀ་དང་ཏེ་ནེ་ཡི་དམ་རྟ་མགྲིན་དང་ཏེ་ནེ་ཕྱག་ན་རྡོ་རྗེ་སོགས་ཁྲོ་བོ་འཇིགས་སུ་རུང་བ་ཨ་ལ་འོ་ཏེ་ཚང་མས་ཏེ་ནེ་དག་ས་ང་ཏང་གདོན་བཅོ་ཁན་བགེགས་བཅོ་ཁན་པད་ཁོ་རང་མེད་ཁན་མཛད་དེ་ཏེ་ནེ་འོ་ཏེ་ལྷ་ཚོགས་ཁྲོ་བོ་ཚང་མ་ཏེ་ནེ་བར་དོ་སྟོང་པའི་ངང་དུ་པ་ཀྲོང་ངེ་ཏེ་ནེ་ང་ཏང་ཡོང་ང་ཅིག་ན་ཏེ་ཟ་ནེ་ཏེ་ནེ་ང་ཏང་ད་རང་ཡི་དམ་གྱི་ལྷ་ཨིན་ནོག་བསམ་ཁན་བོ་ཏེ་ནེ་ང་ཏང་འོ་ཏེ་སྲིད་པ་བར་དོའི་ནང་ང་ཏེ་ནེ་དག་ས་དམྱལ་བ་ང་ཏང་དམྱལ་བ་ ཆ་མ་བཅུག་ག་ཡི་དྭགས་ཀ་ཆ་མ་བཅུག་ག་དུད་འགྲོ་ཆ་མ་བཅུག་ག་ཡ་ནི་ངན་སོང་གསུམ་མ་ཆ་མ་བཅུག་ག་ཏེ་ནེ་ང་ཏང་སྐྱོབ་པ་ལ་ཏེ་ནེ་ང་ཏང་ཕེབས་ཏེ་ཨིན་ཟེར་ནོག་པ། ཏེ་བོའང་ཏེ་ནེ་ང་ཏང་རྨི་ལམ་དང་སྒྱུ་མ་ཙོགས་ལ་ཧ་ལ་ལེ། ཨིན་ནའང་འོ་ད་ཁོ་ཚེ་འདི་ཀ་ཏེ་ཚང་མ་སྦྱངས་ཏེ་མེད་ན་འོ་ད་ཏེ་ནེ་ང་ཏང་འཇིགས་སྐྲག་དང་ཏེ་ཚང་མེད་པ། ང་ཏང་འོ་ཟུག་ག་ཆེད་ཀྱག་པ་ལེ། འོ་ཏེ་བོ་ནེ་ཏེ་ནེ་ང་ཏང་ཅི་ནོག་ཟེར་ན་འོ་ད་སྲིད་པ་བར་དོའི་ནང་ང་ཏེ་ནེ་བདེན་པའི་ཏེ་ནེ་ལྷ་ཨིན་པ་ལ། ད་ཏེ་ནེ་ང་ཏང་ད་དཔལ་ཆེ་མཆོག་ཧེ་རུ་ཀ་དང་རྟ་མགྲིན་དང་ཕྱག་དང་རྡོ་རྗེ་ཏེ་ནེ་ཁྲོ་འཇིགས་སུ་རུང་བ་གུན་ནང་ཏེ་ནེ་ང་ཏང་རྩེ་གཅིག་ཏུ་སྒོམ་སྟེ་འོ་ད་འི་བོ་ང་ཏང་ཡི་དམ་གྱི་ལྷ་ཨིན་བསམ་ན་འོ་ད་ཏེ་ན་མ་ལ་ཏེ་ནེ་སྲིད་པ་བར་དོ་འདི་ལ་ཏེ་ནེ་ང་ཏང་ལོ་གྲོལ་ཏེ་ཏེ་ནེ་ལོངས་སྤྱོད་རྫོགས་པའི་སྐུར་སངས་རྒྱས་པའང་ཏེ་ཟུག་ཐེ་ཚོམ་མེད་ཀྱག་མོལ་ལ་ནོག། ཏེ་ཚང་མ་ཏན་ཏན་ཡོང་ཤེས་ཅེས་ཨིན་ནོག་མོལ་ཏེ་ནོག། ཨིན་ན་ཡང་ཏེ་ནེ་ང་ཏང་དག་ས་ད་ཏེ་བོ་མ་ཁག་ཅན་གོས་སེད་ཀྱག། ད་ང་ཏང་ཤར་ལུས་འཕགས་པོའི་གླིང་དུ་སྐྱེ་བའི་རྟགས་ཏེ་ནེ་ངང་པ་ཕོ་མོ་རྒན་པའི་མཚོའི་སྣང་བ་ང་ཏང་མཚོ་ཙོགས་སེ་ཏེ་ནེ་སྣང་བ་ཤར་ར་ནོག། ཏེ་ན་ཙོགས་ལ་ང་ཏང་ལྷོ་འཛམ་བུ་གླིང་ང་སྐྱེས་པའི་རྟགས་ལ་ཏེ་ནེ་ཉམས་དགའ་བའི་པ་ཁང་པ་ལྡེ་མོ་དང་མེ་ཏོག་གི་སྐྱེད་ཚལ་ན་མི་སྣ་ཚོགས་ང་ཏང་ཤར་རེད་ཀྱག། ཏེ་ནེ་ནུབ་བ་ལང་སྤྱོད་དུ་སྐྱེ་བའི་རྟགས་སན་ལ་ཏེ་ནེ་རྟ་ཕོ་མོ་ཧ་ལ་མཚོ་གུན་ནི་ན་ཏེ་ནེ་རྟ་དང་ཕོ་མོ་པ་འཛོམས་ཀ་རྒྱན་པའི་ཏེ་ནེ་མཚོ་ཙོགས་ཤར་རེད་ཀྱག། ཏེ་ནེ་བྱང་སྒྲ་མི་སྙན་ལ་ང་ཏང་སྐྱེ་ཅེས་སི་རྟགས་མཚན་ཚང་མ་ཏེ་ནེ་བ་ལང་གི་རྒྱན་པའི་ཏེ་ནེ་ང་ཏང་མཚོའི་ཏེ་ནེ་སྣང་བ་ཙོགས་ཤར་རེད་ཀྱག། འོ་ད་འི་ཚང་མའི་ནང་ནེ་ཏེ་ནེ་བདེན་པའི་ལྷོ་འཛམ་བུ་གླིང་དུ་སྐྱེས་པའི་ཏེ་ནེ་ང་ཏང་རྟགས་མཚན་ཁང་པ་ཉམས་དགའ་བ་དང་མེ་ཏོག་ལྡུམ་ར་སྐྱེད་ཚལ་ཙོགས་པོ་ང་ཏང་ལྡམ་གོས་ཤེས་པོ་མ་ཁག་ཅན་ཨིན་ཀྱག། ཏེ་བོ་ཨིན་ན་ཏེ་ནེ་ཡང་ང་ཏང་བདེ་འགྲོ་ལྷ་དང་མི་ཡི་གོ་འཕང་ཐོབ་ཅེས་ཨིན་ཀྱག། ཏེ་ན་ཙོགས་ལ་ལྷ་ཡུལ་དུ་སྐྱེས་པའི་རྟགས་མཚན་ཏེ་ནེ་ང་ཏང་རིན་པོ་ཆེ་ཁང་བཟང་དང་མེ་ཏོག་སྐྱེད་མོ་ཚལ་ཙོགས་མཐོང་ཡོད་ཀྱག། ཏེ་ནེ་ལྷ་མ་ཡིན་དུ་སྐྱེས་པའི་རྟགས་ཏེ་ནེ་ནགས་ཚལ་ཏེ་ནེ་མགལ་མེ་ཧ་ལ་མེ་འབར་ར་ཙོགས་པ་སྐྱེར་འཁོར་ཏེ་མེ་འབར་ཁན་ཙོགས། དག་ས་ང་ཏང་ཇང་གལ་གུན་ལ་མེ་འབར་ར་མི་རུ་ཨ་ལེ་ཕྱི་རྒྱལ་དང་རྒྱ་གར་གུན་ལ་འོ་ཏེ་ནང་བཞིན་ཏེ་ནེ་མགལ་མེ་ཏེ་ནེ་འཁོར་ལོ་པ་འཁོར་ལོ་ཙོགས་ང་ཏང་མཐོང་ཡོད་ཀྱག། ཏེ་ནེ་ཡི་དྭགས་སུ་སྐྱེས་པའི་ཏེ་ནེ་རྟགས་མཚན་ཏེ་ནེ་ཤིང་གི་ཏེ་ནེ་སྡོང་པོ་གཏུབ་ཁན་ཙོགས། ཏེ་ནེ་ནགས་ཕྲེང་ངེ་ཧ་ལ་ལེ། ཏེ་ནེ་གྲོག་པོ་པ་ང་ཏང་པ་བ་གོ་ཙོགས། བ་གོ་ནག་ལུང་ལུང་ཙོགས། ཏེ་ནེ་མ་ནེ་ཆུ་པ་བཙོག་པོ་ཡོང་བ་ཙོགས་ཏེ་ཟུག་མཐོང་ཡོད་ཀྱག། ཏེ་ནེ་དུད་འགྲོ་སྐྱེ་ཅེས་སི་རྟགས་ཏེ་ནེ་ང་ཏང་བྲག་གི་ཕུག་པ་ཙོགས་པ་བ་བོ་ཙོགས་དང་། ཏེ་ནེ་གྲོག་སྟོང་སྐམ་པོ་ཙོགས། ཏེ་ནེ་ལོ་མའི་ཏེ་ནེ་ཁང་པ་པ་ཏེ་ཡོང་ཅེས་མེད་ན་ལོ་མའི་ཁང་པ་ཙོགས་ཏེ་ཟུག་ང་ཏང་མཐོང་ཡོད་ཀྱག་མོལ་ལ་ནོག། འོ་ད་ཏེ་ནང་ནེ་ཏེ་ནེ་མི་སྐྱེ་བའི་རྟགས་སུ་ཏེ་ནེ་མེ་ཏོག་ལྡུམ་ར་དང་སྐྱེད་མོ་ཚལ་མཐོང་ནོག། འོ་ཏེ་ཚང་མ་ང་ཏང་ལྡམ་གོས་སེ་ནོག་མོལ་ཏེ་ནོག། ཏེ་ན་ནང་བཞིན་ཏེ་ནེ་དམྱལ་བ་སྐྱེས་པའི་རྟགས་ལ་ཏེ་ནེ་ཁང་པ་དམར་པོ་དང་ནག་པོ་མཐོང་ཡོད་ཀྱག། ཏེ་ནེ་མུན་ནག་ཙོགས་པ་མུན་དིག་ཙོགས་མཐོང་ཡོད་ཀྱག། ཏེ་ནང་དུ་ཆ་གོས་ས་མ་ནོག། ཏེ་ནང་ང་ཏང་ཆ་ན་ཏེ་ནེ་དམྱལ་དང་དམྱལ་བ་ཡི་དྭགས་དུད་འགྲོ་སྐྱེ་ཅེས་སི་རྟགས་ཨིན་ནོག་མོལ་ལ་ནོག། ད་སྐྱོད་པ་སང་འི་བོ་ཏེ་ནེ་ང་ཏང་བྱུང་ན་ཏེ་ནེ་ང་ཏང་ཞིང་ཁམས་མངལ་སྒོ་ལྡམ་ཅེས་དང་ཏེ་ནེ་ང་ཏང་གླིང་བཞི་མངལ་སྒོ་ལྡམ་ཅེས་ཏེ་ནེ་འགྲོ་བ་རིགས་དྲུག་གི་ཏེ་ནེ་ང་ཏང་མངལ་སྒོ་ལྡམ་ཅེས་པོ་འོ་ཙམ་ཞིག་ཨིན་ནོག། ཡ་ཇུ་ལེ། ཐུགས་རྗེ་ཆེ།